መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ከፎ ህሌኩም? ለእግል ዮም ድሉይ ለልአክባር እግል ንቀድም እግልኩም ቱ። ከሰልፍ ለዐበይ አርእሱም። እት አቅሊም ዐንሰበ ሐርስ ጥወር ወንዙም ዓይለት ለትሐመድ ፍገሪት ትረአ ህሌት። ዲበ አቅሊም ምግብ እት ጋብሆት ዐንበጣ ደርስ ተሀየበ። ዲብ መአሰሳት ዓፍየት ፎሮ ለወልዳ ዐመሴ ዕልበን ዘይድ መጽእ ክም ሀለ ትሸርሐ። ቻይና ዲብ መአሰሳት ሎክሂድ ማርቲን አምሪካ መንዕ እግል ቲዴ ተሐዝር። ጣሊባን ዲብ መአሰሳት ተሰሉል ሕኩመት አፍጋኒስታን ህጁም ወደ። ዲብ ምግባይ ምፍጋር ጸሓይ እብ ሰበብ ኮሮና ሀጎጋይ እቅትሳድ ልትፋረዕ። ከገድም ሓይሳም ሙተቅብለትነ ምን አርእስ አክባር ተፋሲሉ እግል ንእቴ። ዲብ እዳረት ደዋይሕ መሐበሽ ምዴርየት ዐሊ በረድ ለሸቁ ሐረስቶት መትነፈዐት ሐርስ ጥውር ወንዙም እብ ግብአቶም ዲብ መንበረቶም አሳስያይ ተቅይር ክምሰል አምጸአው ሸርሐው። ህቶም እግል ኤሪነ እት ሀበው ሐብሬ፣ መትነፈዐት ናይለ በርናመጅ ቀደም ግብአቶም ርኢት መሻክል ክምሰል ዐለት እሎም ሐቆለ ሸርሐው፣ እትሊ ወክድ እለ ኪን ምን መሳሪፍ ዓይለቶም እንዴ ሐልፈው እተዮም ለአዘይዶ ወሓለት እቅትሳዶም ለአትሓይሶ ክምሰል ህለው ሐበረው። ሕኩመት እበ ለትበገሰተና ተ ዮም እብ ክልኤ እግርነ እግል ንብጠር ቃድራም ህሌና ለቤለው ሐረስቶት እበ ለወደው ጅህድ ወመታብዐት ሰብ መቅደረት ሐርስ ዲበ ሔሰት መንበረት ክምሰል ህለው አብርሀው። ለዕዉታም ሐረስቶት እተዮም ምኖም እንዴ ሐልፈ፣ ዲብ ዐዳጋ እግል ለአቅርቦ ቃድራም ምንመ ህለው፣ ዲብ ሐሊብ እብ ፍንቱይ ጠለብ ዐዳጋ ክምሰል በርድ ዲቦም ሐቆለ ሐበረው፣ ለትከሰሰ ጀህት ሐል እግል ቲዴ እግሎም ጠልበው። ዲብ ፈርዕ ውዛረት ሐርስ አቅሊም ዐንሰበ መስኡል ሀይአት እንታጅ ሐሊብ ወስገ አሰይድ ጸጋዘአብ እምባዬ፣ ለእግል ሐተ ዓይለት ሐተ ወአት 25 ጨዋጪት ክል አቀፎ ንህብ እተ ክምሰልሁመ፣ ዘርእ ሐምለ ወፍሬታት እንዴ ሀበው፣ እት ሰነት 2015 ለአንበታ መሽሮዕ፣ ለዓይለት እብ እቅትሳድ ወቃዛ ናብራ ነፍሳ እግል ትቅደር ለአመመ ክምሰል ተ ሐቆለ ሐበረ፣ ስዱፉቱም ለህሌት ናይ ዐዳጋ መሽከለት ሐል እግል ትርከብ እብ ትሉሉይ ልትከደም እቱ ክም ሀለ ሐበረ። እት አቅሊም ዐንሰበ፣ እስክ እለ ዝያድ 200 ሐረስቶት መትነፈዐት ናይ እሊ በርናምጅ ጋብአም ክምሰል ህለው ለረከብነ ሐብሬ ትወዴሕ። ፈርዕ ሐርስ ወአራዲ እቅሊም ምግብ ምን ዮም 2 ጁን እስክ 14 ጁላይ፣ ዲብ ክልኤ ኢነት ዝያድ 2500 ሐረስቶት ወአንፋር ዴሽ ሸዕቢ ለሻረከው ዲቡ፣ ዲብ ጋብሆት አብደዮት ዐንበጣ ለረከዘ ተእሂል ሀበ። ለተእሂል ጅንስ ወገበይ መትነፍዖት ድድ ባልዒን አድውየት ዲብ ወክድ ረሽረሾት እግል ንታብዖ ለወጅብ መትደጋግ እተ ክምሰልሁመ ጠባይዕ ዕሽል ዐንበጣ ወብዕዳም ዐለይታይ ባልዒን ለከምክም ቱ። መመቅርሐት ናይለ ድርስ አሰይደ ልዋም ክብሮም እግል ኤሪነ እተ ሀበተ ሐብሬ፣ ዲብ መንጠቀትነ እብ ዓመት ዲብ ግዋራነ ላተን ድወል ህዬ ፍንቲት ወራር ዐንበጣ ልትረአ ሰበት ህለ፣ ዐንበጣ ህዬ ናይ ምግዓዝ ጠቢዐት ሰበት ቡ፣ እግል እሊ ዲብ ሕሳብ ለአተ መዳሊት እንዴ ወዴካ ጸኔሕ ደሩሪ ወዋጅብ ክምሰል ተ ሐበረት። ለመሻርከት እብ ጀሀቶም ለረክበው ድሩስ እብ ዐቢሁ ነፍስከ እንዴ ትዳፌዕ፣ ዕሽል ዐንበጣ እግል አብደዮት ደሩሪ ሰበት ቱ፣ ምስለ ድሉይ ለሀለ አጅህዘት ሳፍየት ሐብሬ ዲብ ወቅታ ዶል ትትረከብ ሽቅል ሰኒ እግል ልትሸቄ ክምሰል ቀድር ለቦም ተ ደማነት አከደው። ዲብ ፈሮ ዕልብ ናይላ ዲብ መአሰሰት ዓፍየት ለዋልደ እመት እብ 5 ምእታይት ክምሰል ዜዳ፣ መስኡል ዓፍየት ናይለ ምዲርየት ነርስ መርሀዊ ሐድጉ ሸርሐ። ተቅሪር ምን መንሱር ዐስማን። ነርስ መርሃዊ ዲብለ ምዴርየት ዓፍየት መጅተማዕ እብ ዓመት፣ ዓፍየት እማት ወአግሩዝ ህይ እብ ፍንቲት እግል ትደመን ገብእ ለዐለ ጸገም ሕበር፣ ሕዲነ አላት ወመቅደረት አዳም እብ ጅንስ ወብዝሔ ዲብ ወስክ ሰበት መጽአ፣ እት ሰነት 2017 ሐድ 97 ምእታይት ለዐለ ዕልብ እብ ዓፍየቶም ለልትወለዶ አግሩዝ፣ እት ሰነት 2019 ዲብ 99.6 ምእታይት ክም ወሰከ አፍሀማ። ነርስ መርሃዊ እንዴ አትላ፣ አስክ መራክዝ ዓፍየት እንዴ መጸያ መራዐየት ቀደም ወሊድ ለረክበ ዐመሲ ዕልበን ሰኒ ክም ዘየዳ እት ለሐብር፣ እግል ለሔሰት ፍገሪት ዐመሲ ለልትሐደር አብያትመ እግል ጠወሮቱ ወወሰዖቱ ክም ልትከደም ሸርሐ። ምን ሰነት 2017 አስክ ሰነት 2019 መትመዳድ ፍድኢትመ ዐቦት ክም አርአ ሐቆ ለሐበረ ህዬ፣ ሪም ምድር ጆግራፍያይ መካሪት ወሓለት ጀው እት ሕሳብ እንደ አታ፣ ሰብ ምህነት ዓፍየት አስክ ድዋራት ረዪም ዲብ ገይሶ ፍድኢት ለሀይቦ ሰበት ህለው፣ ለበጽሕዎ አራዲ እት ፈይሕ መጽእ ክምሰል ሀለ ወደሐ። ዲብ ምዴርየት ፈሮ፣ ክልኤ ዕያደት ወሰለስ መርከዝ ዓፍየት ዲብ ለሀሌ፣ እት 15 እዳራት ደዋይሕ ህዬ፣ 177 ሰብ ምራድ ወካይል ዓፍየት ደገጊት ህለው። ስካን ዐዲ ባሪ ምዴርየት መንደፈራ 35 ጽምድ አብዕረት እንደ አትፈረረው፣ ግራህ 13 ዓይላት ሽወደ እብ ኬዋ ሐርሰው። ዲብለ ሽቅል ለሻረከው እተ ለህበው ረአይ፣ ለወደወ ሰደየት እብ ሌጣ እንዴ ኢትከፌ፣ ሐርሳሙ ለህለው ግራህ እንደ አቅበለው፣ በህለት እንደ አበቀለ አስክ ለእቴ እግል ልአተላልዎ ክምሰልቱ አከደው። ለሰዳየት ገብአት እሎም ዓይለት ሹሀደ እብ ጀህቶም፣ እብ ሕኩመት ወሸዐብ ገብእ እሎም ለህሌት ሰዳየት ሐመደው። እት ቀበት ዐድ ወካርጅ ለነብሮ አብያት ለመልኮ መዋጥኒን፣ ኢጃር ቤት ምኑ ክምሰል መሕከው ምን ሰፋራት ወእዳራት ለባጽሐተነ ሐብሬ አከደት። ተቅሪር ምን አድም ሳልሕ አቡ ሐሪሽ። እብ አሳስ እሊ፣ ዲብ አቅሊም ምግብ እዳረት ደዋይሕ ዕዳገ ሐሙስ ዌርሰት ዓይለት መርሑም ቀሺ ገረዝግሄር በይን እግል 27 ሰብ እጃር ናይ ኦሮት ወሬሕ፣ ዓይለት መርሑም ተወልደ ተስፋይ ዲብ ጸጸራት እግል ስስ ጼዋ ወአርበዕ መአሰሰት፣ እት ገዘባንደ ህዬ እግል ሐተ ዓይለት ናይ ክል ክልኦት ወሬሕ፣ እት ጀርመን ለነብሮ አሰይድ እዮብ መስፍን ምስል እሲቱ አሰይደ መርሃዊት ሀብቴ እግል ክልኦት ሰብ እጃር ናይ ክልኦት ወሬሕ፣ አሰይድ ደብረጽዮን ሀብተጽዮን እት ሽመ ንጉስ እግል አርበዕ ሰብ እጃር ናይ ክልኦት ወሬሕ፣ ስሜቶም እግል ትሰመ ለኢሐዘው ዲብ ዳሕየት ማይ አፍራስ እግል ሰለስ ሰብ እጃር ናይ ክልኦት ወሬሕ፣ ክምሰልሁመ ስሜቶም እግል ትሰመ ለኢሐዘው ምን ስካን እምባ ጋልያኖ እግል ሰቦዕ ዓይለት ወክልኤ መአሰሰት ናይ ክል ክልኦት ወሬሕ እጃር ቤት ጠለቀዎም። እምበል እሊመ ዲብ እዳረት ምዴርየት ማይ ተመናይ አሰይድ ክብሮም ነጋሽ እግል ኦሮት መትካርያይ ናይ ክልኦት ወሬሕ፣ እት እዳረት ደዋይሕ አበሻውል አሰይድ አብርሃም ሐጎስ እግል ክልኦት መትካርየት፣ አሰይደ መብራት ገብረመድህን ምስል ሐዋተ ህዬ እግል አርበዕ መትካርየት ናይ ክል ክልኦት ወሬሕ፣ እት እዳረት ምዴርየት ቲራቮሎ ስሜታ እግል ትትሰመ ለኢሐዜት ዲብ ፍራንክፈርት ለትነብር ዲብ ስፐይስ እግል ሐተ ጼዋ ናይ ሰለስ ወሬሕ፣ እት እዳረት ገዘባንደ ዲብ ጀርመን ለነብር አሰይድ ጸሃየ እብር እግል ክልኦት ሰብ እጃር ናይ ክልኦት ወሬሕ፣ እት ምዴርየት ሰረጀቀ ህዬ እብ ስሜት ሽሂድ ህዝቅኤል እስቲፋኖስ እሲቱ መናደለት ቅድሳን አርአያ ዲብ አፍደዩ እግል አርበዕ ሰብ እጃር ናይ ስስ ወሬሕ እጃር ቤት መሕከዎም። እምበል እሊመ፣ እት እዳረት ምዴርየት ገጀረት ዲብ ጀርመን ለነብር አሰይድ ሰረቀ ክፍሎም እግል አርበዕ መትካርየት ናይ ኦሮት ወሬሕ፣ እግል ክልኤ መአሰሰት ህዬ ናይ ክልኦት ወሬሕ፣ አሰይድ ጄራልዶ ክሪሴራ ዲብ ቤት መካ እግል ሰለስ ሰብ እጃር ናይ ክልኦት ወሬሕ፣ እት ስዊድን ለነብር አሰይድ ዝናቡ ዐንደብርሃን ምስል ሐዉ እግል ሰማን መትካርየት ናይ ክልኦት ወሬሕ፣ አሰይደ ሰማይነሽ ገብረትንሳኤ ምስል ብእሳ አሰይድ ተክለሃይማኖት ተስፈማርያም እግል ሐተ መአሰሰት ናይ ሰለስ ወሬሕ፣ እት አሜርከ ለነብር አሰይድ ብርሃነ ተስፋሚካኤል እግል ኦሮት መትካርያይ ናይ ክልኦት ወሬሕ፣ አሰይደ ሮመ ገብረማርያም እግል አርበዕ ሰብ እጃር ናይ ኦሮት ወሬሕ፣ አሰይድ አፍወርቂ አብርሃም እግል ሰማን መትካርየት ናይ ኦሮት ወሬሕ፣ አሰይደ ለተክዳን ተስፋይ እግል ሐተ መትካርያይት ናይ ክልኦት ወሬሕ፣ እት አሜርከ ለነብሮ አሰይድ አፍወርቂ ክፍሌ ምስል እሲቱ አሰይደ አብርሀት ቀሺ ተክለሃይማኖት ዲብ ቀሐውታ እግል ክልኦት ሰብ እጃር፣ ምነ ዛሂረት ኮሮና ቫይረስ ለሸበት ዲቡ ወሬሕ አስክ ሰነት 2022 በህለት እግል ክልኤ ሰነት እጃር ቤት ምሕካሞም ህለው። ዲብ እዳረት ምዴርየት ጋለ ነፊሕ ህዬ፣ ዲብ ሰላ ዳዕሮ አሰይደ አመቴ አሚነ እግል ሐምስ ሰብ እጃር ናይ ኦሮት ወሬሕ፣ አሰይድ ይስሐቅ ንጉሴ እግል ሐተ መትካርያይት ናይ ሰለስ ወሬሕ፣ ዲብ ክትማውሌዕ አሰይድ ገብረትንሳኤ ዘሚካኤል እግል ክልኦት ሰብ እጃር ናይ ክልኦት ወሬሕ፣ አሰይድ አብርሀ ወልደስላሴ እግል ኦሮት በዐል እጃር ናይ ሐምስ ወሬሕ፣ አሰይድ ስምኦን ንጉሴ እግል ክልኦት ሰብ እጃር ናይ ሰለስ ወሬሕ፣ አሰይድ ሸምሱ አሕመድ እግል ክልኦት ሰብ እጃር ናይ ክልኦት ወሬሕ፣ ዲብ አበርዳዕ ዓይለት አሰይድ ዑቅቤ ሀብተሚካኤል እግል ስስ ሰብ እጃር ናይ ክልኦት ወሬሕ፣ እተ ክምሰልሁመ ዓይለት ረፋኤል ወልደስላሴ እግል ስስ ሰብ እጃር ናይ ክልኦት ወሬሕ እጃር ቤት ምሕካሞም ህለው። ዲብ እዳረት ምዴርየት አክርያ ዲብ አሜሪከ ለነብር አሰይድ ዘከርያስ ወልደአብዝጊ እግል ክልኦት ሰብ እጃር ናይ አርበዕ ወሬሕ፣ ዲብ ብሪጣንያ ለትነብር አሰይደ ኑርየ መሐመድ ዐሊ እግል ኦሮት በዐል እጃር፣ አሰይድ ለገሰ ገብረመድህን እግል ክልኦት ሰብ እጃር፣ ዓይለት መርሑም ተከስተ ገብረትንሳኤ እግል ክልኦት ሰብ እጃር፣ አሰይደ ፋጥመ ዑስማን እግል ክልኦት ሰብ እጃር፣ አሰይድ ሀብተሚካኤል ክዳኔ እግል ክልኦት ሰብ እጃር፣ አሰይድ ቴድሮስ አስገዶም እግል ስስ ሰብ እጃር፣ ዲብ ልብናን ለትነብር አሰይዳ ምሕረት ባህተ ህዬ እግል ኦሮት በዐል እጃር ናይ ክልኦት ወሬሕ፣ ዲብ ብሪጣንያ ለትነብር አሰይዳ አይዳ አስመላሽ እግል ስስ ሰብ እጃር ናይ ሰለስ ወሬሕ፣ ተ ክምሰልሁመ አሰይድ ይስሐቅ ሐጎስ እግል ሰማን ሰብ እጃር፣ ተስፋዝጊ ጸሃየ እግል ሰለስ ሰብ እጃር፣ አሰይድ ተከስተ ዛምራ እግል ኦሮት በዐል እጃር፣ አሰይዳ ንግስቲ ወልደገርጊስ ህዬ እግል 10 ሰብ እጃር ናይ ኦር ኦሮት ወሬሕ እጃር ቤት ጥሉቃሞም ህለው። እምበል እሊመ ዲብ እዳረት ምዴርየት ሰምበል ዓይለት መርሑም ፊተውራሪ በራኺ ተስፈማርያም ዲብ አበሻውል እግል አርበዕ መትካርየት፣ ዲብ አሜሪከ ለትነብር ስላስ ገብረማርያም እግል ሰማን መትካርየት፣ ዲብ ከናዳ ለነብር አሰይድ ብርሃነ ገብሬ፣ ዲብ አብያት ቦንድ እግል አርበዕ ሰብ እጃር፣ ዲብ ጀርመን ለአትነብር ዓይለት መርሑም ሐየሎም ገረዝግሄር፣ ዲብ አብያት ቦንድ እግል አርበዕ መትካርየት፣ ዲብ ስዑድያ ለነብሮ አሰይድ መኮነን ብርሃነ ምስል እሲቱ አሰይደ ፍረወይኒ ጸጋይ እግል ክልኦት መትካርየት፣ ዲብ ጀርመን ለትነብር ነገሰት አስገዶም እግል ክልኦት መትካርየት ናይ ክልኦት ወሬሕ፣ ዲብ ስዑድያ ለነብር አሰይድ እብራሂም ያሲን እግል ሰለስ መትካርየት ናይ አርበዕ ወሬሕ፣ ዓይለት መርሑም ሐይለአብ ተምነዎ እግል ሰለስ መትካርየት ናይ ሰለስ ወሬሕ፣ ዲብ አሜሪከ ለነብሮ አሰይድ ሀብተገርጊሽ ሀይለ ምስል እሲቱ አሰይደ አልጋኔሽ ተክለ ህዬ፣ ዲብ አብያት ቦንድ እግል ሐምስ መትካርየት ናይ ሰለስ ወሬሕ ክራይ ቤት ጥሉቃሞም ህለው። እት ዮም 11 ጁላይ ዲብ ምዴርየት ሐጋት ለዘልመት ዝላም እብ ዘሀይፈ ዲብ መአሰሳት ተዕሊም መደረት አጅሬት። እብ አሳስ ለሐብሬ፣ ዲብ ኢዳምር ለህሌት መድረሰት ዜንጎተ እተ ምስል ሞራልሁ ክምሰል ገልጻጸ ተአመረ። እምበልሁመ፣ እተ ሐልፈ ሳምን፣ ዲብ እዳረት ደዋይሕ ሸባቅ ለዘልመት ዘሀይፍ ለትሓበረያ ዝላም ደቀበት፣ ዲብ መአንብታይት ወምግባይት ደረጀት መድረሰት ከርመድ እለ ለትመስል ደማር ስብብት ክምሰል ዐለት ወዘሪበት ለመድረሰት ክምሰል ሀገት ወኪል ኤሪና ምነ ምዲርየት ሐበረ። እባ ብቆት ዲብ መአሰሳት ዓፍየት ከርመድመ ገሌ ደማር ክምሰል ጀሬት ለሐብሬ አከደ። ሐይሰ ሙተቅብላትና አክባር ቀበት ዐድ ዲብል ታም ሀለ፣ አዜ ዲብ አክባር ካርጅ እግል ነዐዴኩም። ቻይና ዲብ ናይ አምሪከ ላታ ዐስከርያይት መአሰሰት ሎክሂድ ማርቲን ማኔዕ እግል ቲዴ ክምሰል ቀድር ሐዘረት ከሌት። ለምስዳር ረድ ፍዕል ናይለ አምሪከ እግል ጀዚረት ታይዋን ትወድዩ ለህሌት ዝቤ ስላሕ ክምሰልቱ፣ ውዛረት ሕስር ካርጅየት ቻይና ዲብ ዮም 14 ጁላይ ሻርሐት ከሌት። ቀደም እለ ምስል ጀዚረት ታይዋን ናይ ቢልዮናት መፋሀመት ዝቤ አስልሐት ለፈርመት አምሪከ፣ እተ ለሐልፈየ አምዒላት ቅሩብመ፣ እት ታይዋን ዝያድ 620 ሚልዮን ዶላር ለዐውሉ ድድ ሚሳይላት እግል ተአዝቤ ዲበ ፍህምት ክምሰል ዐለት ልትአመር። እግለ እትፋቅ ለነክረት ቻይና፣ እግለ አጽዋር ለተፈሬ መአሰሰት ሎክሂድ ማርቲን ማንዕ እግል ቲዴ እተ ወክድ አዜ ክምሰልቱ ተአትፋርህ ህሌት። ጀዚረት ታይዋን መልክየተ ክምሰልታ ለሻርሕ ቻይና፣ አምሪከ ዲብለ ጀዚረት ለትወድዩ መትአታታይ ኪደት ስያደት ክምሰልቱ ዲብ ተሐበር ጸንሐት ተ። አምሪከ ላኪን ዕላቀት ወዐስከርየት ምስል ታይዋን እግል ተደቅብ ለአሰብዴቱ በርናምጅ እበ ለትዋቀለት ክምሰል ተአተላልዩ ሻርሕ ህሌት። እብሊ ህዬ፣ እት ፍንጌ ቻይና ወአምሪካ ክልቅት ለህሌት ናይ ስያሰት ወእቅትሳድ ኢመፋሀማት ዲብ ትትኬለም መጽእ ክምሰል ህሌት መሐልሊን ለአክዶ። ከገደም ሓይሳም ሙተቅብለትና ለእግል ዮም ዱሊል አክባር ዲብ እልታም ሀላ ወደሐን መይኦ።